ວັນນີ້ເປັນວັນທຳວັດສະວະນະ ວັນພະນະ ທຳໃຈສະຫງົບ. ຊ່ວງນີ້ກໍສົ່ງກຳລັງໃຈໃຫ້ໄປຜູ້ເກີດອຸທົກກະໄພ ວ່າເນາະ. ຂ່າວໃຫຍ່ຊ່ວງນີ້ກໍຄືຫາດໃຫຍ່ ຢູ່ຈັງຫວັດສົງຂລານະ ພີ່ນ້ອງຊາວໄທເຮົາ ແມ່ນຊິເປັນພຸດ ຄຣິດ ອິດສະລາມ ກໍເພື່ອນຮ່ວມທຸກ ເກີດແກ່ເຈັບຕາຍຄືກັນ ບໍ່ມີການແບ່ງແຍກຂອງສາສະໜາໃດລະຊ່ວງນີ້. ຕ່າງຄົນຕ່າງຊ່ວຍເຫຼືອເກື້ອກູນກັນນະ. ພະພຸດທະເຈົ້າ ພະເຢຊູ ມູຮຳມັດ ກິນນ້ຳອົງດຽວກັນ ຄືຄວາມໄມ່ເຫັນແກ່ຕົວນະ. ເຫັນພາບໃນຫໍສົບວິນຍານທາງສຸລາດ. ຫຼວງພໍ່ກໍເຄີຍຢູ່ພາກໃຕ້ 4-5 ປີນະ. ສຸລາດກໍຖ້ວມຢູ່ບໍ່ໜັກນະ ຢູ່ເກາະ 2 ປີກໍບໍ່ຖ້ວມ. ຢູ່ຫາດໃຫຍ່ນີ້ກໍ ຈັງຫວັດສົງຂາ ກໍເຄີຍໄປຮັບພັດປະໂຫຍກ 3 ຮຽນຈົບຢູ່ສຸລາດ ປີ 35 ນີ້ນະ ໄປຮັບຍົດຢູ່ຈັງຫວັດສົງຂາ 36 ນະ. ຖືວ່າເປັນເມືອງເສດຖະກິດນະ ເສດຖະກິດລະດັບຕົ້ນໆຂອງປະເທດນະ ໂດຍສະເພາະໂຮງງານຢາງພາລານະ ລະດັບສົ່ງອອກຕ່າງປະເທດຕົ້ນໆ. ນີ້ເປັນເສດຖະກິດຈະເລີນຮຸ່ງເຮືອງ ດຽວນີ້ກໍພັງ ພັງສູນໄປກັບສາຍນ້ຳນະ. ຫຼາຍຄົນເດືອດຮ້ອນ. ເມື່ອວານຟັງຂ່າວວ່າປະມານ 85 ສົບລ່ວງລັບດັບຂັນ ດຽວນີ້ 100 ກວ່າແລ້ວເດ້. ສູນຫາຍອີກກະຊິ ສ່ວນຊິສະຫຼຸບໄດ້ອີກຫຼາຍຢູ່ດອກນະ ເກີນ 100 ແລ້ວເດ້. ນີ້ຄືຄວາມເສຍຫາຍ ຄວາມເດືອດຮ້ອນຂອງພີ່ນ້ອງພາກໃຕ້ ດ້ວຍອຸທົກກະໄພ ຄືໄພຈາກທຳມະຊາດ ນ້ຳຖ້ວມ. ບາງໝ່ອງກໍວາຕະໄພເນາະ ບາງປີກໍແຖວພາກໃຕ້ກໍແຖວຊາຍທະເລກໍສຸນາມິ ຫຼາຍປີລະ ປີຕອນນັ້ນປີ ໂດນປີແລ້ວ ເຈີບັນຫາຄືກັນ ມີວາຕະໄພ ອຸທົກກະໄພ ອັກຄີໄພ ໄພທຳມະຊາດ ຍາກຜູ້ທີ່ຕ້ານທານໄດ້ນະ. ແຕ່ປ້ອງກັນກະ ຂະໜາດປະເທດທີ່ເຂົາເຕັກໂນໂລຢີສົມບູນແບບ ກໍຍັງເອົາບໍ່ຢູ່. ສະຫະລັດອາເມລິກາ ຫຼືພວກຍີ່ປຸ່ນຈັ່ງຊີ້ກໍເຈີທັງນັ້ນນະ. ແຕ່ປະເທດໄທເຮົານີ້ກໍເຈີໜັກລະຊ່ວງນີ້ເນາະ ຖືວ່າໜັກ. ເຮົາກໍສົ່ງກຳລັງໃຈລະ ແມ່ນສົ່ງອັນອື່ນບໍ່ໄດ້ ໃຫ້ກຳລັງໃຈ. ອັນມີຢູ່ ເຄື່ອງມືຢູ່ໃນມືກໍຊ່ອຍແຊ ຊ່ອຍໃຫ້ກຳລັງໃຈ ບໍ່ຂັດຂວາງ ບໍ່ຕໍ່ຕ້ານ ບໍ່ໂຈມຕີ ບໍ່ບີທານະ ເພາະວ່າເປັນພີ່ນ້ອງເຮົາທັງນັ້ນນະ. ຕັ້ງແຕ່ຟັງຂ່າວວ່າເຂົາເຈົ້າຕ້ອງການອີ່ຫຍັງແດ່ນະ ຕໍ່ໄປເຮົາກະເຂົ້າສານອາຫານແຫ້ງ ຕາມປົກກະຕິທີ່ສົ່ງໄປຊ່ວຍເຫຼືອເກື້ອກູນກັນ. ແລ້ວມື້ນີ້ສົ່ງໄປໃຫ້ຜູ້ເປັນອຳມະພຶກຄືກັນເນາະ ລະມຸດ ສາຍບຸນ. ຕໍ່ໄປກະຂ່າວຈາກໝູ່ບ້ານຕ່າງໆ ເຂົາກໍຄົງຊິປະກາດຊ່ວຍເຫຼືອເກື້ອກູນກັນ ທັງພາກລັດ ພາກເອກະຊົນ ທຸກຄົນມີຫົວໃຈອັນດຽວກັນ ຄືຊ່ວຍເຫຼືອກັນ. ເພິ່ນຊິເຈີບັນຫາຕ່າງໆ ກະມີນ້ຳໃຈ ນ້ຳຫຼາກຫຼາຍ ແຕ່ວ່າສູ້ນ້ຳໃຈຊ່ວຍເຫຼືອກັນບໍ່ໄດ້. ດຽວກໍພິກຟື້ນຄືນຂຶ້ນມາ ຈະເລີນກວ່າເກົ່າພຸ້ນລະ. ກຳລັງນ້ຳບົກແລ້ວນະຊ່ວງນີ້ ມັນຫຼາຍມື້ລະນະ. ບາງໝ່ອງກໍເຫັນປັດກວາດ ລົດກໍແລ່ນໄດ້ ສຳລັບຜູ້ເອົາລົດຂຶ້ນໄປຈອດໄວ້ທີ່ສູງທັນ ສ່ວນຈອດບໍ່ທັນກໍຄູນ້ຳອ່ອງລ່ອງແອ່ງແລ່ງ ມີແຕ່ຍີ່ຫໍ້ດີໆ ຢູ່ສະພານແດ່ ໃຕ້ສະພານແດ່ ໂອ້ ປະມານຄ່າບໍ່ໄດ້ນະ. ໝູ່ເຮົາກໍເຫັນແລ້ວ ມີແຕ່ລິໂຕນຢ່າງດຽວເນາະ. ອີສານນີ້ກໍຖືວ່າໂຊກດີ ດຽວຈະມາແຖວເຮົາບໍ່ເຈີໄພໜັກຄືໝູ່ນະ ແຕ່ວ່າປະໝາດບໍ່ໄດ້ດອກວ່າ ບໍ່ໃຫ້ປະໝາດຄືເກົ່າລະ ໃຫ້ຕັ້ງຢູ່ໃນຄວາມໄມ່ປະໝາດນະ. ເພາະວ່າທຸກຢ່າງມັນເກີດຂຶ້ນໄດ້ ບາງເທື່ອຄິດວ່າມັນຊິເປັນໄປບໍ່ໄດ້ ປຸບປັບນະ ເທວະດາ ມາເປັນລັດຖະບານກໍເອົາບໍ່ຢູ່ນະ ແມ່ນບໍ່? ເພາະວ່າບາງເທື່ອສື່ສານກັນ ມີແຕ່ໂຈມຕີ ມັນຊິໃກ້ເລືອກຕັ້ງແນວໃດກໍແຮ່ງໂຈມຕີກັນຫຼາຍ. ເຮົາກໍຕ້ອງຟັງຫູໄວ້ຫູ ຊ່ອຍໃຫ້ກຳລັງໃຈນະ ບໍ່ມີໃຜຢາກໃຫ້ຜູ້ໃດເສຍຫາຍນະ.